ທຸກຄົນ, ມື້ນີ້ມາພົບກັບມິໂຕເນາະ ໃນຊ່ອງອາຄານ້ອຍເນາະ. ມື້ນີ້ອາຄານ້ອຍມາຫຼິ້ນຫາມິໂຕເນາະ ແລ້ວກໍພາກັນກິນສົ້ມ. ສົ້ມຫຍັງ? ສົ້ມ ເອົາທຸກຄົນເລີຍ. ອັນນີ້ພາສາ ເຂົ້າຟືນເນາະ ເຂົ້າຟືນ. ຂະໜົມຈີນ ບໍ່ແມ່ນຂະໜົມຈີນ ເຂົ້າຟືນ ເຂົ້າແຫຼມຟືນເນາະ. ເຂົ້າແຫຼມຟືນ ໃຊ່ ເຂົ້າແຫຼມຟືນ ພາສາລື. ອັນນີ້ຄືຝີມືຂອງມິໂຕເອງເນາະ ແລ້ວກໍສ່ວນອັນນີ້ຄືຕຳໝາກມ່ວງເນາະ. ຕຳໝາກມ່ວງ ຝີມືຂອງ ຂອງຄຳເພັດ ຂອງຄຳເພັດ ວ່າເພັດ ຄຳເພັດ. ອັນນີ້ຢູ່ບ້ານດຽວກັນແທ້ໆ ຫາເຫັນກັນສາມຄັ້ງ ລູກໃນບ້ານເນາະ. ດຽວອົກຫັກແລ້ວໄປປະກາດທົ່ວໂຄ້ງເດີ ບໍ່ເອົາ. ແມ່ນໆ ລູກໃນບ້ານ. ຢູ່ບ້ານດຽວກັນ ແຕ່ວ່າຫາເຫັນກັນສາມຄັ້ງ. ມາຢູ່ນຳກັນໄດ້ 5 ປີແລ້ວເນາະ. ແມ່ນ. 5 ປີ ບໍ່ຄ່ອຍໄດ້ເຫັນ ເພາະວ່າພໍ່ເຂົາກັກຂັງໄວ້ຢູ່ບ້ານ ບໍ່ໃຫ້ອອກ. ບໍ່ແມ່ນ ບໍ່ແມ່ນ ຕ່າງບໍ່ອອກໄປໃສ ຢ່າເຂົ້າໃຈຜິດເດີ. ອັນນີ້ເປັນສີມືຂອງມິໂຕ ເຫັນບໍ່? ໃຊ່ແລ້ວຄ່ະ. ຄືຢູ່ແຕ່ບ້ານເປັນເດືອນໆໄປ ແລ້ວກໍຮູ້ສຶກວ່າຊິເປັນບ້າລະ. ບໍ່ແມ່ນ ເລີ່ມບໍ່ມີສະຕິ ເລີ່ມ ຍັງ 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 ໃກ້ໆລະ ບໍ່ໄດ້ອອກໄປໃສເດ້. ເດືອນປາຍແທ້ໆ ຕັ້ງແຕ່ວັນທີ 12 ເດືອນ ແທ້ບໍ່? ອີ່ຫຼີ ອີ່ຫຼີເຈົ້າ. ອາລູ ອາລູ ແທ້ໆ ຈະແບບມີນ້ອງນາກໍອີ່ມຊິລີ ກໍມີນ້ອງນາກໍອີ່ມ. ແຈ້ງອາເຈເພຍ ຄືເວົ້າເຖິງເຂົ້າແຫຼມຟືນນີ້ ຄິດເຫັນສະໄໝຕອນຮຽນ ມ.ຕົ້ນ ມ.ປາຍ ເທື່ອໜຶ່ງ 500 ເນາະ 500 ກີບ. ດຽວນີ້ 500 ເກືອບບໍ່ໄດ້ເຫັນ ຕອນນັ້ນນະ. ແມ່ນແຫຼະ ຫຼາຍໆ ແຕ່ຕອນນີ້ເງິນມັນເຟີ້ ເສດຖະກິດມັນກໍອັນນັ້ນ ພັດທະນາ ປ່ຽນແປງ ປ່ຽນແປງໄປ ຖ້ວຍລະເປັນ 10 10 ພັນ ສະຫຼາດຫຼາຍແລ້ວບັດນີ້ນະ. ເມື່ອກ່ອນ 500 ກີບ 500 ກີບກໍບໍ່ຮອດບາດຊ້ຳເນາະ. ບໍ່ ບໍ່ຮອດ. 1000 ກີບ ພໍດີຮອດບາດ ປະມານ 9 ປີ 10 ປີທີ່ແລ້ວ. ໃຊ່ຄ່ະ. ຕອນນັ້ນສະໄໝເຖົ້ານະ ນັ້ນນະ. ສະໄໝເຖົ້າ ສະໄໝເຖົ້າ ດຽວນີ້ໜຸ່ມແລ້ວເນາະ. ແມ່ນແຫຼະ. ຕົກໂປດແອງ ອັນນີ້ຕົກໂປດແອງ ເວົ້າທາງປິ່ນຕະຫຼອດນະ. ສະໄໝອັນນ້ອງເປັນທະຫານແນ່ ຂີ້ໂມ້ສຸດ. ໄດ້ຢູ່ ໄດ້ຢູ່ ໄປໄດ້ຢູ່ ຢູ່ນຳໄດ້. ຢູ່ນຳແລ້ວແບບບໍ່ຊີຣຽສເນາະ ຢູ່ນຳແລ້ວບໍ່ມີ ຄືເບິ່ງໜ້ານີ້ເປັນຄົນແບບມິດໆງຽບໆ ຍ້ອນຫຍັງ? ມື້ນັ້ນອ້າຍໄປຊື້ ຄູຈາເອີຍ ໄດ້ໄປຄັ້ງ ເຫັນກິນ ເຫັນ ໄປຊື້ໂຕຫອກ ເຫັນກິນເຂົ້າຢູ່ແລ້ວກໍມິດໆ ເອ ມາຖາມນຳອັນເອື້ອຍນະ ວ່າອັນນີ້ໄດ້ເປັນລູກສາວເຂົານະ ອາຍຸວ່າແມ່ນແລ້ວ ເພາະວ່ານ້ອງຫຼ້າເຂົາຮູ້ຈັກແດ່ ນາລີນີ້ຮູ້ຈັກຢູ່ ແຕ່ວ່າຜູ້ນີ້ບໍ່ເຄີຍເຫັນ ຄັ້ງແລກອັນນັ້ນ ຄັ້ງທີສອງ ມື້ເຮົາໄປອັນ ເຫັນ ໄປໃສ? ເອີ ໄປເຮືອນຫັ້ນເດ້ ໄປຫຼິ້ນເຮືອນຫັ້ນນະ ຄັ້ງທີສາມ ໄປຫາໃນບ້ານຫັ້ນນະ ຄັ້ງທີສາມ ປີນີ້ 18 ປີວ່າບູ 18 ປີ ຮຽນ ມ. 7 ມ.8 ມ.7 ມ.8 ຄືລືມບອກ ຢູ່ຝັ່ງລາວເຮົານີ້ບໍ່ມີອັນ ປ.6 ເນາະ. ບໍ່ ບໍ່ມີ ກໍເລີຍວ່າມີ ມ.7 ແມ່ນແລ້ວ ຫາມີ ມ.7 ມາໄດ້ປະມານ 8 ປີເນາະ ບໍ່ຮອດ 8 ຮອດ 8 ປີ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  ໂອ້ ມ.7 ລຸ້ນທີ ລຸ້ນ 10 ເນາະ ເອົາ 10 ປີ 10 ປີ ກໍ່ຕັ້ງ ມ.7 ມາໄດ້ 10 ປີ ເມື່ອກ່ອນຈົບ ມ.6 ຄືກັນ ແຕ່ວ່າດຽວນີ້ ມ.ຕົ້ນກໍ ມ.ຕົ້ນຈົບຢູ່ ມ.4 ແລ້ວກໍ ມ.ປາຍມັນຈົບ ມ.7 ລຸ້ນ 4 ສະໄໝ ມ.7 ນີ້ ຕຸ້ຍໃຫຍ່ຕຸ້ຍໆໄດ້ເລີຍນະ. ແມ່ນ ຕອນນັ້ນຕຸ້ຍໄດ໋ ຕອນນັ້ນຕຸ້ຍແລ້ວກໍ ຜູ້ງາມແບບນີ້ບໍ່? ບໍ່ຄ່ອຍງາມ ບໍ່ ປານໃດ ຕອນເດັກນ້ອຍງາມໄດ໋ກໍ ບໍ່ດຳເຫັນແລ້ວເນາະ. ແລ້ວກໍມາ ງາກໍຮູ້ຈັກງົວ ຕອນເດັກນ້ອຍນະ ຈ່ອຍໆ ແລ້ວກໍມາຮອດປີ ມ.5 ແລ້ວກໍແບບຕຸ້ຍຂຶ້ນ ຕຸ້ຍຂຶ້ນເກືອບ 20 ໂລ. ແລ້ວກໍ ມ.6 ມ.7 ຕຸ້ຍເນາະ ຄຳເພັດເນາະ. ຕຸ້ຍແລ້ວກໍດຳ. ນີ້ກໍຄືກັນ ແລ້ວໄປຮຽນປີທຳອິດ ໄປຮຽນ ໄປກຽມພາສາເນາະ ນ້ຳໜັກຂຶ້ນອີກ ແຕ່ວ່າຕອນນັ້ນຂາວ ຂາວຂຶ້ນ ແລ້ວກໍກັບມາ ແລ້ວກໍຕອນນີ້ລົງ ລົງ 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 47 48 47 48 ບໍ່ຂຶ້ນບໍ່ລົງ. ອັນນີ້ກຳລັງ ແຟນກຳລັງເບິ່ງຢູ່ຕິບໍ່? ແຟນຢູ່ຮອກໄກໂດຫວາ ທີ່ໃສກໍ ແຟນມີ ອັນນີ້ມີແຟນນະ. ອັນນີ້ບໍ່ມີແຟນ ຍັງໂສດເນາະ. ກໍດຽວແຟນຢູ່ຍີ່ປຸ່ນ. ຜູ້ໃດ ແຟນມັນຜູ້ໃດ? ເຮັດໃຫ້ຕັດຈັ່ງໃດເນາະ? ເອີ ຕັດຈົນມາເງືອງາ ຢ່າຫາມາບໍ່ແລ້ວ ຢ່າຫາຕັດຈົນເລີຍ. ຕົກລົງມີຫຼືບໍ່ມີ? ບໍ່ມີ ບໍ່ມີ. ມີໂຕຍັງບໍ່ມີແຟນເນາະ. ຄິດວ່າແຟນຢູ່ຮອກໄກໂດ. ບໍ່ ບໍ່ແມ່ນຮອກໄກໂດ. ໂອຊາກາ ໂອຊາກາ. ອັນນັ້ນແມ່ນຄົນລົມເນາະ ເຂົາເຄີຍທັກມາ ເຄີຍແຊັດມາຫຼິ້ນນຳ ແຕ່ວ່າ ຄົນຄຸຍ ແມ່ນຄົນຄຸຍ ເປັນແຄ່ຄົນຄຸຍ. ໃຊ່ ອັນນີ້ເດ້ ເຂົາເປັນແຄ່ຄົນຄຸຍຂອງເຂົານະຄະ ກໍເລີຍວ່າແບບໄປກັນໄມ່ໄດ້ ອະໄລຢ່າງເງຍ. ອໍ ຄືກໍຄົນຮູ້ຈັກກັນທາງໂລກໂຊຊຽວເນາະ ຊິເອົາແມ່ນຫຍັງຫຼາຍແມ່ນບໍ່? ອໍ ເຂົາລົມຫຼາຍໂພດ ດຽວຊິ ອັນນັ້ນ ໃບໝາກໝີ່ມັນຊິຫຼົ່ນໝົດ. ແມ່ນ. ອາບູໄດ້ມີລະ? ຍັງ. ຈອງໄວ້ ມາ ສັນຍາ ຈອງໄວ້ ສັນຍາ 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 ນີ້ເປັນພະຍານ. ນີ້ ພີ່ດູອອກ ໜູນິໄສຍັງໄງ. ອັນນີ້ຕັ້ງໃຈມາກິນສົ້ມແທ້ໆ. ແມ່ນ. ກັບມາຝອຍ ມາໂມ້ ເພາະວ່າມື້ນີ້ບໍ່ໄດ້ໄປໃສເນາະ. ບໍ່ໄດ້ໄປໃສ. ໄອ້ເຈ້ ເຂົາເອີ້ນວັນຫຍັງວະ? ເປັນວັນ ຈຸມາດາ ຈຸມາດາ ຄັນຊິແປຕາມພາສາລາວກໍ ກໍຄື ເປັນມື້ຄະລາມ. ເອີ ແມ່ນ ແລ້ວກໍຄົນຊາວບ້ານນີ້ພາກັນໄປເຕົ້າໂຮມຢູ່ເຮືອນເຈົ້າບ້ານ ແລ້ວກໍຄືແບບໄປກິນເຂົ້າຢູ່ຫັ້ນ ເຂົາເຈົ້າຂ້າໝູເນາະ ແລ້ວກໍໄປຫຼິ້ນໄປກິນຢູ່ຫັ້ນ ຈະມີສາວໆ ຈະມີຜູ້ບ່າວຜູ້ສາວໄປຫຼິ້ນໄປມ່ວນຢູ່ຫັ້ນ ມີຄົນເຖົ້າຄົນແກ່ເດ້. ອໍ ປະມານນີ້. ກໍເລີຍວ່າສະຫຼຸບວ່າໄປໃສບໍ່ໄດ້ ມີແຕ່ຢູ່ບ້ານມື້ນີ້. ແມ່ນໆໆ. ເປັນພິທີກຳອັນໜຶ່ງຂອງອາຄາເນາະ. ສົ້ມຕຳນີ້ຈະມີຂີ້ມືໜ້ອຍໜຶ່ງ ແຕ່ກໍຮູ້ສຶກວ່າແຊບໆຢູ່. ເບິ່ງເລັບມືດູ ຈົນຂາວອະ ກໍຈົນກ້ຽງເລີຍ. ບໍ່ແມ່ນນະ. ເອີ ບັນຍາກາດຄື ຕອນຊ່ວຍໆ ມັນຊິຮ້ອນ ແຕ່ວ່າປະມານ 8-9 ໂມງກາງຄືນ ມັນຝົນຊິຕົກ. ແມ່ນ. ຕາມເບິ່ງ ຄືມື້ຄືນນີ້ ວ່າມື້ຄືນນີ້ຕົກໜັກບໍ່? ໜ້ອຍໜຶ່ງຕິບໍ່? ອັນນີ້ບໍ່ຮູ້ຫຍັງເລີຍ ນອນຫຼັບດີມາກ. ຕອນນີ້ທ້ອງຟ້າແຈ່ມໃສຢູ່ ແຕ່ວ່າປະມານ 8 ໂມງ 9 ໂມງກາງຄືນ ມັນຈະຝົນຕົກ ເພາະວ່າມັນຮ້ອນເນາະ ປີນີ້ເນາະ. ຄິດວ່າບໍ່ມີນ້ຳຊິໃຊ້ ດຽວນີ້ຝົນຕົກປະມານ 3-4 ວັນເລັນຕິດ ນ້ຳຖ້ວມເລີຍ ນ້ຳຖ້ວມເລີຍ ນ້ຳຊິໃຊ້. ເຜັດຍົວໆ ຈ້າ. ໄອ້ຍາ ສີມືຕົວເອງ. ບໍ່ແມ່ນເດີ ກິນແບບເຊັກຊີ ເຊັກຊີໃຫ້ເບິ່ງ. ດຽວແປັບເລີຍຈ້າ. ກິນແບບເຊັກຊີ ເຊັກຊີ ດຽວນະ ຄິດກ່ອນ ຄິດກ່ອນ ຄິດກ່ອນ. ເອົາ ເຊັກຊີ ເຊັກຊີ. ເຫງົາເຊົາ. ອັນນີ້ພາສາອັນຫຍັງ ເອີ້ນຫຍັງ? ນົມສົ້ມ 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 ຄືກິນສົ້ມຕຳ ກິນເຂົ້າແຫຼມຟືນ ແລ້ວກໍຕາມໄປດ້ວຍຕົວນີ້ ຄື ຕາມດ້ວຍຕົວນີ້. ຟັງສອງຄົນນີ້ໂມ້ຈົນ ອັນນັ້ນໃບໝາກໝີ່ຈົນຊິຫຼົ່ນໝົດລະ. ອະລ່ອຍມາກໆເລີຍຄ່ະ. ອະລ່ອຍມາກໆເລີຍຄ່ະ. ຄວາມອະລ່ອຍໄມ່ໃຫ້ວ່າເລີຍ. ປະມານໃດ? ຖ້າທຽບກັບ ໂອ້ໂຫ ສະຫວັນຊັ້ນເຈັດ. ສະຫວັນຊັ້ນເຈັດ ຂຶ້ນແລ້ວ ຂຶ້ນແລ້ວ. ໝາກໝີ່ຍັງບໍ່ສຸກເນາະ. ຍັງບໍ່ສຸກເທື່ອ. ນີ້ໝາກໝີ່ໂດກສຸດ ຄືອັນເຈົ້າຂອງເລີຍ ຂອງມີໂຕ. ເມື່ອກີ້ວ່າຫຍັງເກາະ? ບໍ່ ອັນ ບໍ່ບອກລະ ອັນນັ້ນຄິດໄປແນວໜຶ່ງແລ້ວ ອ້າຍບໍ່ໄດ້ໝາຍຄວາມວ່າແບບນັ້ນ. ຄື ຄິດເອງເອີເອງ ໝາກໝີ່ມັນໂດກ ຄືແບບຄົນເຈົ້າຂອງກໍງາມຫັ້ນນະ ແຕ່ວ່ານ້ອງຄິດໄປທາງອື່ນ. ນິໄສລະ. ເພາະວ່າເປັນຄົນຄິດຫຼາຍເນາະ. ບໍ່ ອັນນີ້ເວົ້າຈິງໆ ເປັນຄົນທີ່ບໍ່ຄ່ອຍເວົ້າເລື່ອງແບບຄຳສຸມາໃດ ອ້າຍນະ ເວົ້າຈິງໆ ບໍ່ເຄີຍໄດ້ເວົ້າແບບຄຳແບບບໍ່ສຸພາບປານໃດ. ວ້າວ ແທ້ໆ ສຸພາບບຸລຸດ ແທ້ໆ ແທ້ໆ ອັນນີ້ເວົ້າຈິງ. ສຸພາບສະຕີ ສຸພາບສະຕີ. ກິນສົ້ມເດີ ພໍ່ແມ່ພີ່ນ້ອງສູ່ຜູ້ສູ່ຄົນ. ດຽວນາຍບ້ານກໍໂທຫາອີກ. ດຽວຊິບລັອກດຽວນີ້ ອາບູ. ດຽວນາຍບ້ານກໍຊິໂທຫາແລ້ວນີ້ນະ. ນາຍບ້ານໂທຕາມຫຼາຍ. ຄັນນາຍບ້ານໂທຕາມແລ້ວກໍໄປເອົາອັນໝາຍ ແລ້ວກໍໄປປະກາດທົ່ວຄົງເລີຍ ກູອົກຫັກ ກູອົກຫັກ. ລູກສາວນາຍບ້ານອົກຫັກ ປະກາດທົ່ວຄົງເລີຍ. ເຫັນບໍ່? ເຫັນຫຍັງ? ຫວຽດນະ. ຢູ່ອັນຕຸນກວາງນະ. Em cũng share mà, em cũng chia sẻ mà. ອາກຶມ ອາກຶມ ໄປ. ໂອ້ ມາອັນນັ້ນ ລາວໃຫ້ຄົນອື່ນມາອັນສຳພາດພ້ອມ ເປັນຫຍັງລາວຄືເຮັດແນວນີ້? ທຸກເຊົ້າລາວກໍ ແບບນີ້ ຄື người cùng làng ấy, người ta không nghe được, bởi vì càng ngày càng đêm, nó cũng nói, nó cũng hát bài. ກວ່າລຳໂພງນັ້ນນະ. ອໍ ກວ່າລວຍ. I am ມືດຕຶບ. I am ມືດຕຶບ. ແບບບໍ່ປານໃດຫັ້ນນະ. ຄື ຝາແຝດນະ. ຄືຈະບອກແບບນີ້ ມາກິນຢູ່ເຮືອນມີໂຕຕະຫຼອດ ຕະຫຼອດ. ບໍ່ຕະຫຼອດ ບໍ່ຕະຫຼອດ ຊວນມາກໍບໍ່ມາເນາະລາວເນາະ. ເປັນຄົນຖືໂຕຫັ້ນນະ. ບໍ່ແມ່ນຖືໂຕ. ເອີ້ນຢ່າງໜຶ່ງກໍຄືຍິງມາກຄ່ະ. ພຸ້ນລະເວົ້າໄປ. ກະເທີຍກໍໄມ່ໃຊ່ ຜູ້ຍິງກໍໄມ່ເຊີງ. ຈາກສອງຄົນກາຍເປັນ ກະເທີຍກໍໄມ່ໃຊ່ ຜູ້ຊາຍກໍໄມ່ເຊີງ. ໄມ່ໃຊ່ຢ່າງນັ້ນກໍ ເວົ້າໃໝ່. ໄມ່ກາດຄ່ະ. ເວົ້າໃໝ່ ເວົ້າໃໝ່ ໃຫ້ໂອກາດ. ໂອ້ຍ ພູດຜິດພູດໄປໄດ້ເຫລອ? ເມື່ອກີ້ເວົ້າຫຍັງກະ? ຜູ້ຍິງກໍໄມ່ໃຊ່ ຜູ້ຊາຍ ກະເທີຍກໍໄມ່ເຊີງ ເພິ່ນວ່ານະ. ກະເທີຍກໍໄມ່ເຊີງ. ຢ່າ ລະຫວ່າງກາງໆ ເປັນເກບັງ. ຊິເວົ້າໃຫ້ຟັງ ມີຄົນເຄີຍ ຕອນຮຽນ ມ.4 ນະ ມີຄົນເຄີຍບອກວ່າອ້າຍນີ້ ເປັນເກ. ບໍ່ ແບບໂປະນຳຜູ້ຍິງຕະຫຼອດນີ້. ໄປນຳ ແບບມີໝູ່ຜູ້ຍິງຫຼາຍໆ. ແລ້ວກໍເຂົາມາເວົ້າວ່າ ວ່າກັນ ກະເທີຍ ກະເທີຍ ເປັນເກ ກະເທີຍ. ສຸດທ້າຍບໍ່ໄດ້ເປັນກະເທີຍໄດ້ລະ. ເປັນຫຍັງ? ຂອງແທ້ໄດ໋. ໜ້າຕາອ້າຍເປັນກະເທີຍນີ້ນະ. ບໍ່. ເດ້ ເອົາ ອັນນີ້ຊື່ຄຳເພັດ ຂ້ອຍຊື່ຄຳສີ. ໂມ້ຍັງດີຫວາ? ແຊບເດີ. ໂມ້ເລື່ອງຫຍັງ? ລູກຄົນລະພໍ່. ອະຮ່ອຍແຊບເວີ. ຕັດຖິ້ມເດີ ບໍ່ຕ້ອງເອົາເດີ. ເອົາ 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 ມື້ນີ້ເປັນ ບອກອີກທີ ອີກທີໜຶ່ງ ອີກທີໜຶ່ງ. ອະຮ່ອຍ ອະຮ່ອຍແຊບເວີ. ຫຼິ້ນ ມຸມຕະຫຼົກ. ຊ້ຳອີກບໍ່ໄດ້. ຄືມື້ນີ້ເຮົາບໍ່ມີຫຍັງເຮັດນະເນາະ ຢູ່ແຕ່ບ້ານ. ຄືຕອນເດັກນ້ອຍນະ ຕອນຄຳເພັດນ້ອຍໆນະ ອັນນີ້ເຄີຍໄປ ອາຍຸທີ່ປູຮ້ອງອະເລີຍ ຄືແຕ່ໃນໂລກ ຕອນນັ້ນ ຕອນນັ້ນຂ້າຄຳເພັດນີ້ໃຫຍ່ຄືອີ່ຫຍັງນີ້ແຫຼະ. ຄືຕິດກັນເລີຍ ຄືຫຼານດຽວນີ້ຄືອີນາງນະ ຂາມັນນະສ່ຳນີ້ ຂາຕິດກັນ ກິນນົມມັນຍັງ ກິນນົມມະລິ ເປັນສັ້ນ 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 ແລ້ວກໍຕິດກັນ. ໂອ້ ສະໄໝນັ້ນຄືຂະໜາດ ມັນຕຸ້ຍໆຕອນນັ້ນ. ໃຫຍ່ມາເປັນອັນນີ້ໄດ້ຈັ່ງໃດວະ? ໃຫຍ່ມາມັນກໍຫຸ່ນດີ ສົມສ່ວນ. ລຸກຂຶ້ນດູ. ບໍ່ ສົມສ່ວນຢູ່ເນາະ. ຂອງດີ ມີໄວ້ໄມ່ໃຫ້ໂຊ. ແລ້ວ ຄາເຟ ຄາເຟໂຮເນຍ ໄດ້ແລ້ວຢູ່ໄດ້ບິຊາເປັນຫຍັງ. ຢູ່ເຮືອນນະບໍ່ກິນຜັກໄດ໋ ອັນນີ້ນະ ຕອນເດັກນ້ອຍບໍ່ຊິກິນຜັກ ຜັກທຸກຊະນິດບໍ່ກິນເລີຍ ແລ້ວກໍ ບໍ່ ຕອນນັ້ນອັນນັ້ນເນາະ ໄປນຳຄຳເພັດພໍ່ແມ່ ບໍ່ໃຫ້ຂັບແລ້ວ. ມີຫຍັງໃຫ້ເຮັດເກາະບ້ານ. ນີ້ເຮົາກິນໄດ້ປະມານຈັກໂມງເພິ່ນ? ປະມານ 3 ໂມງ. 3 ໂມງກວ່າໆ 3 ໂມງກວ່າໆຕອນນີ້. ຕອນນີ້ 6 ໂມງກັບ 7 ນາທີ. ເປັນຫຍັງ? ອັນນີ້ຄົນອາລົມເສຍຍ້ອນຫຼິ້ນເກມ. ນີ້ເລີຍ ໃຈເຈັບຕັບ. ເຈົ້າຈະຈຳມາລາວ ເຈັບໄຕ ເຈັບໄຕຫວາ ເຈັບຕັບລົວໆເລີຍ. ເຈັບຕັບລົວ ໆ ເຈັບຕັບລົວ ໆ ເຈັບຕັບຈິງໆ ແລ້ວພີ່ພາໄປກິນຕັບ. ໃຊ່ ກຳລັງເມົາສົ້ມຕຳ. ໄປກັບພີ່ນ້ອງ ດຽວພີ່ຈະພາເຊັງ. ພີ່ຈະພາໄປກິນ ຕັບ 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 ໂອ້ຍ ອະລ່ອຍ ອະລ່ອຍຈັງ. ດຽວຄັນມື້ອື່ນບໍ່ໄປໃສ ມາຫຼິ້ນຢູ່ເຮືອນກໍໄດ້ ທັງສອງເລີຍ ມາແມະ ສອງທ່ານເລີຍເນາະ. ເຊີນ ເຊີນ. ມາຫຼິ້ນຢູ່ເຮືອນນ້ອງເອົາ. ຂໍເຊີນບັນດາທ່ານ ບັນດາທ່ານ. ເຮັດຫຍັງກິນ? ເຮັດສຸກີ້ກິນບໍ່? ສຸກີ້ຫວາ? ສຸກີ້ບໍ່ມີແຈ່ວມັນເດ້ ມີຫວາ? ເອົາກໍໄປຊື້ລະເນາະ. ຢູ່ເມືອງມີເນາະ. ຄືມາປຶກຕາຍແທ້ ອ້າຍຂ້ອຍ. ຢູ່ເມືອງເຂົາຂາຍບໍ່? ໂອ້ຍ ສຸມປຶກ. ໂອ້ຍ ສຸມປຶກນີ້ເນາະ ກໍມີລະຕິເນາະ. ເຂົາບໍ່ເປີດຮ້ານເດ້. ຫຼືວ່າເຮັດຈຸ່ມກິນກໍໄດ້. ດຽວເບິ່ງສະພາບ. ມີຕາມສະພາບເນາະ. ໂຕນີ້ ເອົາໂທລະສັບມາ ເອົາມາພີ້ ວາງກ່ອນ. ເອົາມາເຮັດຫຍັງ? ເອົາໄວ້ ເອົາ ເອົາແຄບຈູ. ເກັບໄວ້ ເກັບໄວ້. ຫຼິ້ນເກັ່ງນະ. ມາແຂ່ງ ແຂ່ງກັນ. ຮະ? ແຂ່ງກັນ. ແຂ່ງກັນ. ຫຼິ້ນເກັ່ງ ມາລອງ ມາລອງ ມາລອງປີ ມາລອງປີ ຫຼິ້ນເກັ່ງ. ເກມ ຫຼິ້ນເກມຕົງງູບໍ່? ຢ່າ ແມ່ນແລ້ວ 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 ແມ່ນແລ້ວ. ຄັນຮອດລ້ານແລ້ວຕາຍບັດດຽວແມ່ນ ໂອ້ຍ ເຈັບຕັບສຸດ. ຕາຕ້ອງໂລ. ມີໂຕຊິກັບມື້ໃດ ມີໂຕ? ບໍ່ຮູ້ເທື່ອ. ໄດ້ ເຂົາວ່າໄດ້ກັບອາທິດໜ້າ ອາທິດໜ້ານີ້ ແຕ່ວ່າ ກໍບໍ່ໄດ້ກັບແລ້ວເນາະ ເທື່ອ. ເດືອນ 6 ເດືອນ 6 ບໍ່ແມ່ນເດືອນ ພຸ້ນເນາະ. ສັ່ງເຂົາກັບນະ. ເດືອນ 6 ກໍປະມານ ແຕ່ວ່າຢູ່ຫວຽດເຂົາບໍ່ໄດ້ເລື່ອນໄປເດືອນ 6 ເທື່ອ ເຂົາວ່າອີກ 12 13 ມື້ ໃຫ້ໄປຮຽນປົກກະຕິ ຄືບໍ່ມີຫຍັງເກີດຂຶ້ນຈັ່ງນັ້ນນະ ແຕ່ວ່າໃຫ້ລະວັງໂຕເອົາ ແຕ່ວ່າອາດຈະບໍ່ກັບເທື່ອ ໃຫ້ເຂົາກັບໄປກ່ອນ. ເບິ່ງຕົວຈິງເນາະ ໃຫ້ແບບ ໃຫ້ໝູ່ເຂົາໄປປະມານ 2 ອາທິດກ່ອນແລ້ວຈຶ່ງ ແມ່ນ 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 ຂ້ອຍຄິດແນວນັ້ນຢູ່ ຢາກນອນ ມາລອງ ນອນຕັກປີ້ກໍໄດ້. ວ້າວ ໃຜນອນກໍນອນແຫຼະກ້າ. ເດີ ໄປເອົາຢູ່ເຮືອນເດີ ໄປເນາະ ມີໂຕເນາະ. ລົດເຮັດແຂ່ງ ຮະ ລົດເຮັດແຂ່ງ ໄປເຮືອນໃນບ້ານເອົາເນາະ ໄມ່ຕ້ອນຮັບກະ. ໂອ້ ບໍ່ວ່າຈະໄດ້ ໃຈແຄບແທ້ຜູ້ສາວ ໄປເຮືອນກໍບໍ່ຕ້ອນຮັບ. ເອີ ໃຈແຄບເດີ ຮູ້ໄວ້ເດີວ່າຜູ້ສາວໃຈແຄບນະ ບອກ ຄືເຮົາມາກິນສົ້ມຕຳ ແລ້ວກໍກິນອັນເຂົ້າແຫຼມຟືນ ໂດນໂພດຈົນວ່າຄິດຫຍັງບໍ່ອອກນະ. ແມ່ນ ຄິດຫຍັງບໍ່ອອກ ມາໂມ້ມາຟອຍຫຼາຍໂພດ. ແມ່ນ ອັນສະໝອງມັນປຶກເລີຍເນາະ. ສະໝອງເບີ ໄປໝົດລະ ສະໝອງເບີ ສະໝອງເບີ ເພາະວ່າຢູ່ນຳຄົນຫຼໍ່ເນາະ. ໂອ້ຍ ໃຈຫວັ່ນໄຫວເດ້. ສະໝອງເບີ ເພາະວ່າຄົນຢູ່ກັບຄົນຫຼໍ່. ຂ້ານ້ອຍເນາະ ມື້ນີ້ກະພຽງເທົ່ານີ້ເນາະ. ດຽວ ໂອເຄ ລືມບອກ ຄັນຜູ້ໃດເຂົ້າມາໃໝ່ກໍຢ່າລືມໄປກົດໄລກົດຕິດຕາມຊ່ອງນ້ອງເຂົາໄດ້ເນາະ ຊ່ອງມີໂຕອາຄາເກີວ ຫຼືວ່າພິມເປັນພາສາໄທ ມີໂຕສາວອາຄາກໍໄດ້ ມີໂຕສາວອາຄາກໍໄດ້ເປັນພາສາໄທເນາະ. ແລ້ວກໍຢ່າລືມເຂົ້າໄປກົດຕິດຕາມແຟນເພຈຂອງອາຄານ້ອຍເນາະ ເພື່ອເວລາຂ້ອຍອັບເດດວິຖີຊີວິດ ຫຼືວ່າເລື່ອງລາວຕ່າງໆເນາະ ພວກເຈົ້າຈະໄດ້ເຫັນເນາະ. ແລ້ວພົບກັນໃໝ່ໃນຄລິບໜ້າ. ແມ່ນ ສຳລັບຄລິບນີ້ໄປກ່ອນ ບາຍ ບາຍຄ່ະ ບາຍ ສອງນິ້ວແປວ່າຫຍັງ? ລູກໃນບ້ານ ບາຍບາຍເດີ ລູກໃນບ້ານ ບາຍບາຍເດີ ເວົ້າດີໆ ເວົ້າດີ ໆ ບາຍບາຍເດີ ເດີ.